ଧୀରେ ଧୀରେ। ବାବାରେ, ମଲା ବୃକ୍ଷରେ ଫୁଲ ଫୁଟିଲା ରେ ବାବା। ବୁଆ, ମୁଇଁ ଜୀବନ ନାଇଁ ଦେଖିଥି ଆଜ୍ଞା, ଆଜି ତମର ଗଣ୍ଡା ବାଇଲିରେ ଦେଖିଲି ରେ ଆଜ୍ଞା। ଆଚ୍ଛା, ଏ ନନୀ ମାନେ, କାଏଁ ସୁନ୍ଦରୀ ସୁନ୍ଦରୀ ଦିଶୁଛ ଗା? ମୁଇଁ ପାଗଲ ବୟା ଦିବାନା ହେଲିନ। ଆରେ ବାଃ! ଏ ନନୀ, ଏ ନନୀ, ତମରଟାକେ ମୋର୍ ଭଞ୍ଜା ନେଲା କେଁ? ନାଇଁ ଗୋ, ନାଇଁ ଗୋ ଅଜା, ଆମରଟାକେ ନାଇଁ ନେଇ ଗୋ, ଆମର ଅପାକେ ନେଲା। ଏ ବୁଆ, ମୁଇଁ କହୁଛେଁ, ତମରଟାକେ ମୋର୍ ଭଞ୍ଜା ନେଲା କେଁ? ନାଇଁ ତ। ତମରଟାକେ ନାଇଁ ନେଇ ତ? ନାଇଁ ଗୋ। ଏ ବୁଆ, ତମରଟାକେ ମୁଇଁ ନେବି। ଏ ବୁଢ଼ା। ଚୁପ୍! ବୁଢ଼ା କହେବୁନି। ଏଇଠିକୁ କାହିଁକି ଆସିଛ? ଡେଙ୍ଗି ଛେଲ୍। ଆରେ ବାଃ! ବୁଢ଼ା କହେବନି। ଦେଖ, ଦେଖ, ସ୍ମାର୍ଟ, ଷ୍ଟ୍ରଙ୍ଗ ହିରୋ। ଆର୍ ମତେ ବୁଢ଼ା କହେସୁ ରେ ଚେପ୍ଟି। ଏଇଠିକୁ କାହିଁକି ଆସିଛ? କାହିଁକି? ଯେନ୍ ବାଟେ ଧାଙ୍ଗରି ଧଙ୍ଗରା, ସେନ୍ ବାଟେ ବୁଢ଼ା ବି ହିରୋ। ଆରେ ବାଃ! ଏ ନନୀ। ଏ ବୁଆ, ଏ ଆଜ୍ଞା, ତମର ଗାଁର ମସନାପଦା କେନ୍ ବାଟେ ଅଛେ? ଇଟା ଚିରାଙ୍ଗୁଲ ପଲଟଲା ନା ବୁଆ? ଏ ନନୀ। ଏ ନନୀ। ବୁଆ ଗୋ। ଏ ଗା ତୁଇ ଚିରାଙ୍ଗୁଲ ଏ କି ଗା? ବୁଆ, ଆଜ୍ଞା, ଯେନ୍ ହସଲା, ସେ ଫସଲା। ଯେନ୍ ଟୁକିଲ ହୋ ଆଜ୍ଞା, ଇ କଲି ଯୁଗିର ଟୁକିଲ ମାନକେ ନାଇଁ ପାର। ହସଲା ଟୁକିଲ ଫସଲା। ମତେ ହେନ୍ତା ଲାଗୁଛେ, ଏ ଟୁକିଲ ହସଲା, ମୋର୍ ସାଙ୍ଗେ ଫସଲା। ଏ ନନୀ, ଇଟା ଓ ନି କରନ୍ ଗା, ଓ କରସନ୍। ଇଟା ଚେପ୍ଟି ନାକ ଢିଙ୍ଗିଆର ଘୋଡ଼ା କରି ଘୁଟକା ଖେସି ଯେନ୍ତା ଲାଗ୍ସି ଆଜ୍ଞା। ଏ ଚେପ୍ଟି। ଆର୍ ଉ କଲା ଆଡ଼େ ବୁଆ। ଏ ଡର ଲାଗ୍ସି ଗା। ତୁଇ ଉ ଆ ନି କରବୁ ଆଡ଼େ ବୁଆ। ଏ ନନୀ, ତମର୍ ନା କାଣା ଗୋ? ମୋର୍ ନା ଜାନଲେ କାଣା କରବ ଗୋ? ତମର୍ ନା ଜାନଲେ କାଣା କରମି? ହଏ। ମୁଇଁ ମଦ ମୁଦା କିଛିଟା ନାଇଁ ପିଆରେ, କଠି ଧାରଣ କରିଛେଁ, ଦେଖୁଛୁ ତ? ହେଟା ଆଜିକାଲି ଟୁକେଲ୍ ମାନେ, ତୁଇ ମଦ ପିସୁ ଗା, ମୁଇଁ ତୋକେ ଭଲ୍ ନାଇଁ ପାଏଁ ବଲସନ୍। ମୁଇଁ ନାଇଁ ପିଏଁ। ଏ ନନୀ। ଆରୁ କରସି ଆଡ଼େ ବୁଆ। ଓ ନି କରୋ କାଁ ଗୋ? ଏ ନନୀ, ତମର୍ ନା କାଣା ଗୋ? ମୋର୍ ନା ଜାନଲେ କାଣା କରବ ଗୋ? ତମର୍ ନା ଜାନଲେ କାଣା କରମି? ହଏ। ଏ ନନୀ, ତମର୍ ନା ଜାନଲେ ସେଇଟା ଦେବି ଗୋ, ସେଇଟା। ଇମା, କାଁଟା ଗୋ? ସେ ଲମ୍ ଲମ୍ ଟା ଗୋ। ଇମା, କାଁଟା ଗୋ? କାଁଟା ଗୋ? ଇ ଦାଦା ମାନକେ, ମୋର୍ ବହେନ୍ ମାନକେ, ମୋର୍ ଭେଇ ମାନକେ ପଚାର୍। ସେ ଲମ୍ ଲମ୍ ଟା ଲିପଷ୍ଟିକ୍ ଗୋ, ଲାଲ୍ ଲାଲ୍ ଲିପଷ୍ଟିକ୍। ଆରେ ବାଃ! ଏ ନନୀ, ତମର୍ ନା କାଣା ଗୋ? ଏ ବୁଢ଼ା। ଚୁପ୍। Shut up. Going, going. ଏ। ଦୁଇ। ଏ ବୁଢ଼ା। ଆର୍ ବୁଢ଼ା କଲା। ତୋର୍ ନାଁ କାଣା ଗା? आपणस जापणस क्या फुलर डाल, आपणस जापणस क्या फुलर डाल, ଏନ୍ତା ମାଗଲେ କେନ୍ତା ଦେମୁ ଲକ୍ଷେ ଟଙ୍କାର ମାଲ। ଏ ବୁଆ ଗୋ। ବାଃ! ବାଃ! ଧୀରେ ଧୀରେ। ଏ ନାନୀ, ତମର୍ ଯେନ୍ତା ଟୁକିଲ୍ ମାନେ ଖୁବ୍ ଭିଆପି କରସ। କହେମି କେଁ? ସତେ। ହଏ। ଚାହା ପିଇବ ଫୁକି ଫୁକି, ଭାତ ଖାଇବ ଗର୍ସା। ଚାହା ପିଇବ ଫୁକି ଫୁକି, ଭାତ ଖାଇବ ଗର୍ସା। ତମର୍ ଯେନ୍ତା ଟୁକିଲ୍ ମାନକେ କେନ୍ କରବା ଭରସା? ଏ ନାନୀ ମାନେ, ଆମର୍ ନୀଳାଞ୍ଚଲ ଦା କାଣା ବଜାଲେ ବୁଝଲ ତ? ତୁଇ ବୁଢ଼ୀ ଏ କି ଧାଇରୀ ଏ, ହେଲେ ବି ସୁନ୍ଦରୀ ଦିଶୁଛୁ। ଦୁଇ ପିଲାର୍ ମା ହେଲେ ବି ଧାଙ୍ଗରୀ ଦିଶୁଛୁ। ଏ ଅଜା। ଏ ବୁଆ, ଅଜା ନେଇ, ଅଜା ନେଇ। ଏ ଭେନେଇ କହ ଗୋ, ଭେନେଇ। ଏ ଭେନେଇ। ଓ। ତାହେଲେ ମୋର୍ ନାଁ ଶୁନବା ଗୋ? ହଏ ଗୋ। ଏ ଭେନେଇ। ଭେନେଇ କହିଲୁ ତ? ହଏ। ଯେ ମୁଇଁ କହେମି ଶାଲୀ। ଶାଲୀ ମାନେ ଅଧା ଘର୍ ବାଲି। ଏ ନନୀ, ତୋର୍ ଯେନ୍ତାଟା ମିଲଲେ ତ ମୁଇଁ ମରି ଗଲେ ବି ପ୍ୟାର୍ କରତି ନା ତୋକେ। ଏ ଭେନେଇ। ସତେ ତ। ମୋର୍ ନାଁ କହୁଛି ଶୁନା ଗୋ। ସତେ? ହଏ। କହି ଦେଖ ଗୋ। ମୋର୍ ନାଁଟା ହଉଛି ଝରନା। ବୁଆ ଗୋ, ଇଟା କେନ୍ ଝରନା ରେ? ଇଟା ତିଖାଲି ଡେମ୍ କି ଛତିଶଗଡ଼ ସେ ମୁଖିଗୁଡ଼ା ଡେମ୍? ଏ ମା, କେନ୍ନୁ ଝରୁଛେ ଗୋ? ହେ ନନୀ, ତମର୍ ନାଁ ଝରନା? ହଏ ଗୋ। କେନ୍ତା ଝରସି ଦେଖେଇ ଦେଖ ତ। ମୋର୍ ନାଁ ଏ ଗୋ ଝରନା। ଏ ନନୀ, ତମର୍ ନାଁ ଝରନା? ହେଲେ ଏ ନନୀ ଝରନା, ମତେ ଟିକେ ଧରନା। ଆରେ ବାଃ! ଏ ବୁଆ, ଆଜିକାଲି ଟୁକିଲ୍ ମାନକେ ନେଇ ପାରି ହେ, ଖାଲି ଏ, ଏ କରସନ୍ ଆଜ୍ଞା। ଭଲ୍ ପାଏସ ବଲସ ନାଇଁ ପନ୍। ଆଜିକାଲି ଟୁକିଲ୍ ମାନେ ଯାର୍ ଲଗେ ଟଙ୍କା, ପଇସା, ମୋବାଇଲ, ତାକେ ଭଲ୍ ପାଏସନ୍। ଆମର୍ ଯେନ୍ତା ଗରିବ୍ ଲୋକ୍‌କେ କେନ୍ ଭଲ୍ ପାଏବା ରେ ବୁଆ? ଏ ନନୀ, ତୋର୍ ନାଁ ଝରନା ତ? ହଏ ଗୋ। ତୁଇ ସାଇଡ୍ ଟିକେ ହ ନା ଗୋ। ତୋକେ ଦେଖଲେ ନାକ୍ ଅଛେ ଚେପଟି। ଦେଖଲୁ ବୋଲେ ଏତକି ଡେଙ୍ଗ୍। ହେଟା କାଁ କହେମି? ମୁଇଁ ଖନେ ମୋର୍ ସାଇଜରଟାକେ ନେମି ରେ ନନୀ। ଛୋଟ୍ ନାଇଁ ଆଜ୍ଞା, ବଡ଼୍ ଅଛେ। ମୁଇଁ ବଡ଼୍‌ଟା କାଁ କରମି? ମୋର୍ ସାଇଜରଟା ନେମି। ଏ ବୁଆ। କେନ୍ ନ ଦେଖମି ରେ? ଏ ବୁଆ, ଇଟା ମାନେ ସବୁ ସେଟିଂ। ଗୁଟେ କଲର ଅଛନ୍ ନା ଗା। ଏ ଆଜ୍ଞା, ମୁଇଁ କାଏ କହେମି? ଏ ନନୀ, ଏ ନନୀ, କହେସି ଜନି, ତୋର୍ ବିନା ମୁଇଁ ଘାଟି ସାନି। ମୁଇଁ ଦିୱାନା, ତୁଇ ଦିୱାନୀ। ଯା ରେ ବୁଢ଼ା। ଏ ବୁଢ଼ା ନାଇଁ କହେବ ଗା। କାଣା କହେବି? ଏ ବୁଢ଼ା କହେଲେ ମୋକେ କାନ୍ଦି ଲାଗ୍ସି ଗା। ଏ ନନୀ, ତମର୍ ନାଁ କାଣା ଗୋ? ଏ ଅଜା। ଓ। ମୋର୍ ନାଁ କହେବି? ହଏ ଗୋ। ଶୁଣିବ? ହଏ। ଏ ଅଜା। ଓ। ତମକୁ ଦେଖିଲା ପରେ ନା। ହଁ। ମତେ ନା। ହଁ। କିଛି କିଛି ହଉଛି ଗୋ। ହଁ, ତମର୍ ଯେନ୍ତା ଟୁକିଲ୍ ମାନେ କିନି ଆମର୍ ଯେନ୍ତା ବୁଢ଼ା, ସୁଢ଼ା, ଠେଙ୍ଗୁଆଟା, ଯେନ୍ତାଟା ବି ହଉ, ହେଲେ ତମର୍ ଯେନ୍ତା ଟୁକିଲ୍ ମାନେ ଆମକେ ଫସେଇକି ରଖସ ରେ ନନୀ ମାନେ। ଏ ନନୀ। ହଁ ଗୋ। ଓ। ଏ ଅଜା। ଓ। କଥା ଟିକେ କହିବି? କହ ଗୋ। ରାଗିବ ନାଇଁ ତ? କାହିଁକି ଆଗାଇ ରସିକ ମିଳିଲେ ନାହିଁ, ତମରି ବିନା ରହି ତ ମୁଇଁ ପାରିବି ନାହିଁ। ରାଣ ପଖେଇ କୁହେ ସତେ, ବଡ଼ ଲାଜ ମାରୁଛି ମତେ। ଦେଖିବାକୁ ତୋର ବଡ଼ ନାକ ମୁଁ ସଲ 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 ସଲ। ନାଦି ପାଣି ଖଲ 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 ଖଲ, ମନ କଲେ ମନ କଲେ ମୁଁ କେମିତି ମୁଁ ତୁମରି ଗାଲ। ଛାଡ଼ି ଦିଅ ମା। ଏ ନନୀ। ହଁ। ତମର୍ ନାଁ କହେଲେ ବିଲକୁଲ ଛାଡ଼ବି। କହୁଛେ ଗୋ, ଛାଡ଼ି ଦିଅ। ଓଏ ଗୋ। ଏ ଅଜା। ଓ। ଏ ଅଜା। ଓ। ଏ ନନୀ। ଏ ନନୀ। ହଁ ଗୋ। ମୋକେ ଏନ୍ତା ଲାଗେ ମାର। ଏ ନନୀ। ହଁ ମା। ମୁଇଁ କାଁ କହେମି ଗା?